ଆଜ୍ଞା, ଆପଣମାନେ ଦେଖୁଛନ୍ ସଚିନ ଅଫିସିଆଲ ଚ୍ୟାନେଲ, ନ୍ୟୁଜ୍ ଚ୍ୟାନେଲକେ। ଆପଣମାନେ ନ୍ୟୁ କରି ଭିଜିଟ୍ କରୁଛନ୍, ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। ସବସ୍କ୍ରାଇବ୍ କରିଥିଲେ ଆପଣମାନଙ୍କୁ ଯେନ୍ ଭିଡ଼ିଓ ଅପଲୋଡ ହେବା, ଆପଣମାନଙ୍କ ନୋଟିଫିକେସନଟା ପଳେଇ ଯିବା, ଆପଣମାନ ମୋବାଇଲରେ ଦେଖିପାରବେ, ପହଲା ଫାଷ୍ଟ ଦେଖିପାରବେ ଆପଣମାନଙ୍କ ମୋବାଇଲରେ। ସେଥିପାଇଁ ଆପଣମାନେ ନ୍ୟୁ ଆସିଛନ୍ ତ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। ଆଜି ଜାନମା ପିଏମ୍ କିଷାନ କାଳିଆ ଯୋଜନା ବିଷୟରେ ଆମେ ଜାନମା, ଯେନ୍ଟା ଆପଣମାନେ ଦେଖିପାରୁଥିବେ ପିଏମ୍ କିଷାନ ଯୋଜନା କେବେ କାଣା ଆସବା, 18 ନମ୍ବର ଇନଷ୍ଟଲମେଣ୍ଟଟା କିଛି ଜାରି ନାଇଁ ହେବା କି କୌଣସି ଅପଡେଟଟା ନାଇଁ ଆସବା। ଆଜି ଜାନମା କାଳିଆ ଯୋଜନା ବିଷୟରେ। କାଳିଆ ଯୋଜନା ଯେନ୍ଟା ଚେଞ୍ଜ ହେଇଗଲା, ଯେନ୍ଟା ହେଲା ସିଏମ୍ ଯୋଜନା ହେଇଗଲା। ଯୋଜନା ଯେନ୍ଟା ସିଏମ୍ ଯୋଜନା କେନ୍ତା କରି ଆବେଦନ କରିପାରବେ ନ୍ୟୁ କରି, ସେ ହିସାବେ ଏଇ ଭିଡ଼ିଓଟା ଜାନମା। ତ କୌଣସି ଅପଡେଟଟା ନାଇଁ ଆସବା ସିଏମ୍ ଯୋଜନା ବିଷୟରେ, ଯେନ୍ଟା ପଇସାଟା ରଖା ହେଇଛେ। ଆଗକୁ ଯେନ୍ ନ୍ୟୁଜ୍ ଚ୍ୟାନେଲ୍ ଆମେ ନ୍ୟୁଜ୍ ଦେଖମା, ଆପଣମାନେ ଦେଖବେ, ଜାନିପାରବେ ନ୍ୟୁଜ୍ ଚ୍ୟାନେଲରେ କାଣା ଅଛି କାଣା ନାଇଁ। ସେଥିପାଇଁ ଆପଣମାନେ ନ୍ୟୁ ଆସିଛନ୍ ତ ସବସ୍କ୍ରାଇବ୍ କରୁନ୍, କରବାର ନାଇଁ ଭୁଲବେ। ଆପଣମାନେ ଯେନ୍ ନ୍ୟୁ ଭିଡ଼ିଓଟା ଆସବେ, ଆପଣମାନଙ୍କୁ ମୋବାଇଲରେ ନୋଟିଫିକେସନଟା ପଳେଇ ଯିବା, ସେଥିପାଇଁ କହୁଛେଁ। ତ ଆପଣମାନେ ଦେଖବେ କି ପିଏମ୍ କିଷାନ ଯେନ୍ଟା 18 ନମ୍ବର ଇନଷ୍ଟଲମେଣ୍ଟଟା ଅଛି, ଆପଣମାନେ ଯେନ୍ ଡେଟ୍ଟା ମେନସନ୍ ହୋଇଛି 17 ଇନଷ୍ଟଲମେଣ୍ଟ ପିଏମ୍ କିଷାନ, ଏଇଟା ହେଇଥିଲା 18 ଜୁନରେ ପଡ଼ିଥିଲା, ଆପଣମାନେ ପାଇପାରିଥିଲେ 18 ନମ୍ବର ଇନଷ୍ଟଲମେଣ୍ଟ, 17 ନମ୍ବର, ସରି, 17 ନମ୍ବର ଇନଷ୍ଟଲମେଣ୍ଟଟା ଆପଣମାନେ 18 ଜୁନରେ ପାଇଥିଲେ। ତ ଯେନ୍ ଅପଡେଟଟା ଆସବା ଆପଣମାନଙ୍କୁ ଆମେ ପ୍ରୋଭାଇଡ଼ କରମୁ, ସେଥିପାଇଁ ସବସ୍କ୍ରାଇବ୍ ରଖିଥାଉନ୍। ଆଜି ଜାନମା ନ୍ୟୁଜ୍ ଚ୍ୟାନେଲଟା, ନ୍ୟୁଜ୍ କାଣା ଅଛି। ବେଶୀ କଥା ହେବାଟା ବି ଭଲ୍ ନାଇଁ ସେ ଆଜ୍ଞା ମାନେ, ଆପଣମାନେ ଦେଖିବେ ନ୍ୟୁଜ୍ ଚ୍ୟାନେଲଟା, ନ୍ୟୁଜ୍ଟା କାଣା ଅଛି। ଆଜି ପେପରଟା ପଢ଼ମା ଏବେ। ଦେଖମା କାଣା ଅଛି। କାଲିଆ ବଦଲିଲା, ସିଏମ୍ କିଷାନ ହେଲା। ଆପଣମାନେ ଦେଖିପାରୁଥିବେ କାଲିଆ ଯୋଜନା ଯେନ୍ଟା ବଦଲି ଗଲା, ତ ସେ ମାଧ୍ୟମରେ ପାଇବେ ଆପଣମାନେ, ସିଏମ୍ କିଷାନ ହେଲା, ସିଏମ୍ କିଷାନ ଆପଣମାନେ ପାଇବେ। ବଦଲିଲା କାଲିଆ ଯୋଜନା ନାମ। କାଲିଆ ଯୋଜନା ହେଲା ସିଏମ୍ କିଷାନ ଯୋଜନା। ଜାଣନ୍ତୁ ବଜେଟରେ ସରକାର କଲେ କେତେ ଟଙ୍କା ବ୍ୟୟ ବରାଦ। ଦେଖିବେ ଆପଣମାନେ, ଯେନ୍ଟା କାଳିଆ ଯୋଜନାଟା ବଦଲିଗଲା। ମୁଖ୍ୟମନ୍ତ୍ରୀ ମୋହନ ମାଝୀ ଆଜି ତାଙ୍କ କାର୍ଯ୍ୟକାଳରେ ପ୍ରଥମ ବଜେଟ୍ ଉପସ୍ଥାପନ କରିଛନ୍ତି। ଚଳିତ ବଜେଟ୍ 2,65,000 କୋଟି ଟଙ୍କା ରହିଛି। ଆପଣମାନେ ଦେଖିପାରୁଥିବେ, 2,65,000 ଟଙ୍କା ରଖାଯାଇଛି, ଆପଣମାନେ ଯେନ୍ଟା ସିଏମ୍ ଯୋଜନାରେ ସାମିଲ ହେଇପାରିବେ। ଏନେଇ ରାଜ୍ୟ ସରକାର ପୂର୍ବ ସରକାର ସମୟରେ ପ୍ରଚଳିତ କାଳିଆ ଯୋଜନା ନାମ ପରିବର୍ତ୍ତନ କରି ପ୍ରଧାନମନ୍ତ୍ରୀ କିଷାନ, ଆପଣମାନେ ଦେଖିପାରୁଥିବେ, କିଷାନ ଯୋଜନା, ମୁଖ୍ୟମନ୍ତ୍ରୀ କିଷାନ ଯୋଜନା ପ୍ରଚଳିତ କରିଛନ୍ତି। ଆପଣମାନେ ଦେଖିପାରୁଥିବେ, ଯେନ୍ଟାକି 2,65,000 କୋଟି ଟଙ୍କା ଆପଣମାନେ ରଖାଯାଇଛି। ସେ ହିସାବେ ଯେନ୍ଟା ସିଏମ୍ କିଷାନ ଆସବା, ଯେନ୍ ଯୋଜନାଟା ଆସବା, କେନ୍ତା ଆବେଦନ କରବେ, କିଛି ଅପଡେଟଟା ନାଇଁ ଆସବା। ଆପଣମାନେ ଦେଖିବେ କି ନି, ଯେନ୍ଟା କାଳିଆ ଯୋଜନା ଯେନ୍ମାନେ ପାଉଥିଲେ, ସେ ହିସାବେ ଆପଣମାନଙ୍କୁ ଦିଆଯିବ, ସିଏମ୍ ଯୋଜନା ଦିଆଯିବେ। ଆପଣମାନେ ନ୍ୟୁ ଆସିଛନ୍ ତ ଭିଡ଼ିଓଟା ଭଲ ଲାଗଲା ତ ଆପଣମାନେ ସବସ୍କ୍ରାଇବ୍ କରି ରଖୁନ୍। ଯେନ୍ ଭିଡ଼ିଓଟା ଆପଣମାନେ ପାଇପାରବେ, ସେ ଭିଡ଼ିଓଟା ଅପଲୋଡ ହେବା। ଆପଣମାନେ କମେଣ୍ଟ କରବାର ନାଇଁ ଭୁଲବେ, କମେଣ୍ଟ କରୁନ୍। କମେଣ୍ଟ କଲେ ଆପଣମାନେ ଭିଡ଼ିଓଟା ବନା।